ओहो, कित्ते बाट मनीष चली चल कि आसला हौ यंगल टा तो टपिगले आम गाँ आसीज अरे हे ये बुद्धाटे कौन पाई जोर हलुची बिलुआटे बोधे गाँव रु कुकुड़ा भिड़ी आनी हौ मु जाई देखे प्रभु तो गोटे बाघटे प्रभु मल्ली भगवान मत बचाओ प्रभु अरे अरे ये तो मत जो देखीदब मारिदब कौन करी प्रभु ए जोटिया ए मतना पानी टिके दियो रे पानी टिके दियो रे पियगु मरि गलि मु ऐ होय रे अरे भूत मत देखिला कोनो मु भावजी प्राण भाई उड़ीला बले धक्के होछे अरे कोन हेजी कोनो कोंटा मटा वाड़ी की पादु रक्त बहुची कथा कोनो कोन हेजी कहिले गो अरे जोटिया आम जंगल को बाघ आसी रही लेनी रे कौन कहलु बाघ अरे खाली बाघ ना सिंह वाली रही लेनी मा अरे बिलुआ फिलुआ देखी तुम रे बापा अरे चुप सत मिछ न बुझी तू सब कथा को हसरे कौन पाई उड़े दउचु हां एई ने मो जीवन चली जाई ता तू जानिचु हौ कोई बाघ देखिला कहलु चलो चलो गाँव समस्त सतर्क कराई दबा आउ के जंगल बाटे दे जेम जीवे भाई माने मो दुकान खाली करो मो दुकान बंद करी घर को पळेबे अरे धना आ कोन करू बा आ नाही नाही मो आस्तु तो छक को आ गोडा कथा सुन ले ओ सुन तू कोड अछवा कहलो हे नबो बाघ नै जंगल मझिरे पकेलेनी तू सब बळे गोटा धन 40 गाउ था बुझिलु उठ आय मो पर मो धन को सटर कर उठले आय केते बळे सुखला डाळ पण जंगल पळिथिबो आय टाळटा बाघटा को पुरा जळखा कटबो अरे जटिया अरे मदना चालो रे समस्ते गां रे घरे घरे समस्तंकु जणै दबा अरे बंची तू नबो को नैकि जा पिला माने पडिया रे खेलुथिबे समस्तंकु डाकी घर को पठै दे रे जल्दी पठै दे औ चलो चलो अरे चल न चुकुटे क्रिकेट दुकान में कोंटी खाई देगी पले ऐसी में आओ ताला ताला हाँ आज ही कौनो सुकुड़ा मामू तो कानोरे ताला झुलुची ये कोड़े कमरे जाई थी भाई वो कौनो चलो राज्य भाई सूट स्टॉल जीवन न ले मत तो भारी भक्का लग लेनी मुंह सिंक डाल तो बा खाई भी समस्त घर को तड़ी दूच पाखे खाइबो गाँव रुचु देखो पागल
ଆମ ଗାଁ ପାଖ ଜଙ୍ଗଲରେ ଆସି ବାଘ ରହିଲେଣି। ଶୁଣ ସମସ୍ତେ, ବାଘର କିଛି ଗୋଟେ ବ୍ୟବସ୍ଥା ନ ହେବା ଯାଏ ସମସ୍ତେ ଗାଈ ଛେଳି ମେଣ୍ଢାକୁ ପଡ଼ିଆକୁ ଚରେଇବାକୁ ଛାଡ଼ିବନି। ଆଉ ହଁ, ପାଖାପାଖି ଗାଁ ଲୋକମାନଙ୍କୁ ଫୋନ୍ କରି ଜଣେଇ ଦିଅ। ତାମାନେ କାଲିଠାରୁ ସ୍କୁଲ ଯିବା ବନ୍ଦ? ହଁ, ଏବେ କିଛି ଦିନ ସ୍କୁଲ ବନ୍ଦ କରିଦେବା, ହେଲେ ସମସ୍ତଙ୍କ ଘରକୁ ହୋମୱାର୍କ ଦିଆଯିବ, ପାଠପଢ଼ା କାହାର ବନ୍ଦ କରାଇ ହେବନି। ତମ ପୁଅ ସନ୍ଧ୍ୟାବେଳେ ଘରୁ ବାହାରକୁ ବାହାରିବାକୁ ମନା କରିଛନ୍ତି ପରା, ସେ ମଣିଷ ଖିଆ ବାଘ କେତେ ଗାଈ ମେଣ୍ଢା ମାରି ସାରିଲାଣି, ଅନ୍ଧାରରେ କୋଉଠି କେଜାଣି ଛକି ଥିବ, ପଦାକୁ ଜମା ବାହାରନି। ହାଇଏ ନାଇଁ ବା, ଦିନ ଅଛି, ଆମ ସାଙ୍ଗେ ସାଙ୍ଗେ ଯାଇ ବାଲଟିଟା ପାଣିରେ ବୁଡ଼ାଇ ପଳେଇ ଯାଉଛି, ତୁ ବାଡି କବାଟ ଆଉ ଯାଇ ଠିଆ ହେଇଥା, ବୁଝିଲୁ? ଦିନରେ କହୁଛି ସପିକି ରହୁଛି, ବନ ବିଭାଗଙ୍କ ନଜରରେ ପଡ଼ୁନି, ସନ୍ଧ୍ୟା ହେଲେ ଗାଁ ଭିତରେ ବସି ଯାଉଛି। ଆରେ ଧନ, ଆରେ ତମ ଖାଇଲଣି ତ? ଆଉ ଖାଇନ କଣ ବା, ଆଉ ସକାଳ ବା ଆଠଟା ହେଲାଣି, ଆଉ କଣ ଖାଇଦବ ନା? ଆରେ ଆରେ ବାଘ, ଧନ ଫୋନଟା ଟିକେ ରଖିଲ। ହେ ଭଗବାନ, ଏ ବାଘ କଣ ପହଞ୍ଚି ଭାଇ ବାହିରେ ପଶିଗଲାଣି, ମୁଁ ଆଉ ପହଞ୍ଚି ଭାଇକୁ ଫୋନ କରୁଛି। The number you are trying to call is currently not reachable. Please try again later. ଆରେ ଯେ ପହଞ୍ଚି ଭାଇ ତା ଫୋନ ଉଠଉନି କଣ, ମୁଁ ଯାଉଛି ଓ ଗାଁର କଟରଣଙ୍କୁ ଫୋନ କରି ବନ ବିଭାଗ କହିଦେବି। ଏ ବାଘଟା କୋଉ ଦିନ ଧରା ପଡିବ କି ଜାଣି,
ଘରେ ବସି ବସି ମୁଣ୍ଡ ବଥା କଲେଣି, ଶାନ୍ତିରେ ଟିକେ ଖେଳି ହଉନି କି ବାହାରେ ବୁଲି ହଉନି। ମୁଁ ମୋର କାଲି ଆମ ଗାଁକୁ ପଳେଇବି, କିଏ ଏଠି ବନ୍ଦୀ ହେଇ ରହିବ। ଗୋଟେ କାମ କରିବା, ଚାଲ ଆମେ ଦୁଆରେ ଖେଳିବା, ସେଠି କଣ ଆଉ ବାଘ ପଶି ଯାଉଛି। ଆଲେ ପଦିଆଲ ନକଲ ନାହିଁ, ଚାଲ ତାଙ୍କ ଦୁଆରେ ଖେଳିବା। ବାଘ କାୟ ବୋଲି ଠିକାଲ କରିଦେଉଛି, ତୁ ଆପେ ଆପେ ବଦଳ ହବାକୁ ତା ଆଗକୁ ପଳେଇ ଆସୁଛୁ। ଏ ବାଘ ରୂପୀ ଜାମ, ଦିନ ଦୁଇ ପରେ ମଣିଷକୁ ଖାଇବାକୁ ବସିଛି, ଆଜି ମୋ ଛୁଆଙ୍କ ଭିତରୁ କାହାକୁ ଗୋଟେ ଚଳୁ କରିଦେଇଥାନ୍ତା। ଧନ୍ୟ ଧନ୍ୟ କହିବା ଆମ ନଟିଆକୁ, ଜୀବନକୁ ପାଣି ଛଡ଼ାଇ ବଞ୍ଚେଇ ଦେଲାରେ ବାପା। ବହୁତ ଦିନ ହେଲାଣି ଆମେ ବାଘ ପଛରେ ପଡିଥିଲୁ, ଆଜି ଶେଷରେ ଧରା ପଡିଲା। ବାଘ ଗାଁରେ ପଶିବା ବାଘର ଭୁଲ ନୁହଁ, ମଣିଷ ମାନେ ଜଙ୍ଗଲ ସେପାଖରେ ଜୀବଜନ୍ତୁଙ୍କୁ ଶିକାର କରି ମାଂସାଶୀ ପ୍ରାଣୀ ମାନଙ୍କୁ ବେସହାରେ କରିଦେଉଛନ୍ତି, ସେମାନେ ସେଥିପାଇଁ ଗାଁରେ ବସିକି ଶିକାର କରୁଛନ୍ତି, ଏଥିରେ ତାଙ୍କର ଭୁଲ କଣ? ବା କି ଡାଇଲଗ ଟା କହିଲେ, ମେନ୍ ତ କଥା ନାଲା ମେନ୍ ବେତ ତ କଥା ଅମଲ ସବୁ ବେତ କାମ କରିବ ଆଉ, ହେଲେ ଆଉ ଯେମିତି ଏମିତି ବାହାଦୁର ଦେଖେଇ ବୋଲି କହୁଛି। ହଉ ସିଂ ସରି ସରି, ଆଉ ସେମିତି ବାହାଦୁର ଦେଖେଇବିନି।